າເອົາປາຄືເກົ່າພີ່ນ້ອງ. ດູດຫວ່ານນີ້ແຫຼະ ຄ່ຳກ່ອນ. ນີ້ໆໆ ປາບ່ອນຢູ່. ປາເຂັງ ປາເຂັງ ປາເຂັງຂອນເດີພີ່ນ້ອງ. ປານີ້ແບບຕອນມີນ້ຳຫັ້ນເຫັນມັນດີດຢູ່ ບັດນ້ຳແຫ້ງແລ້ວບໍ່ເຫັນ ມັນໝຸ່ນລົງຂີ້ຕົມ ບັດຕ້ອງໄດ້ຂວດ. ອັນນີ້ພົບປາ ດິນໆ ນີ້ຢູ່. ປາຊິວ. ເດ້ ມັນໝຸ່ນລົງນ້ຳໄປແລ້ວ. ນີ້ໆໆໆໆ ຫັ້ນໆໆໆ ສຽງ ປາ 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 ນີ້ມັນລົງບ່ອນນີ້. ດູເຫັນແຕ່ປາຊິວປາສ້ອຍ. ພໍເຫັນບໍ່ ປານ້ອຍຫະ? ເຫັນ. ໄດ້ ໄດ້ ເລີ່ມບົກແລ້ວ. ປາໄປໃສເບິດ? ມັນລົງນີ້ໄດ້ ເພາະມັນເກີຍຕື້ນຂອງມັນ. ມັນລົງຂີ້ຕົມເລີຍ ປາເຂັງນະ. ມັນບໍ່ໄດ້ຢູ່ເດ້ ມັນໝຸ່ນລົງຂີ້ຕົມແລ້ວບໍ່ເຫັນ. ແຕ່ມັນກໍຢູ່ນ້ຳຄືເກົ່າ ມັນບໍ່ຢູ່ນ້ຳມັນກໍຕາຍຄືເກົ່າ. ໃສ່ໂປມ ອັນນ່າ ໝໍ້ໄຟເດີພີ່ນ້ອງ. ໂປມໄຟຟ້າຢູ່ແຜງໂຊລາເຊວ. ໝໍ້ໄຟ 12 ໂວນ. ເຮັດແຕ່ປາຊິວປາສ້ອຍ. ໄປໃສເບິດປາ ຕອນນ້ຳບໍ່ບົກເຫັນຢູ່. ບັກຫຼາຍໆ ໜຶ່ງ. ໂອ້ຍ ແຕ່ປານ້ອຍດີດໄປດີດມາ. ລູກຈື່ບໍ່ ມັນຢູ່ໃສ ມື້ຕອນບໍ່ທັນບົກ ມັນຈວບນີ້ ມັນຈວບຢູ່ບ່ອນນີ້ ນີ້ໆ ບ່ອນນີ້ເພາະນີ້ ນີ້ໆໆ ນີ້ເພາະ ຢູ່ນີ້ ນີ້ເຫັນບໍ່ເພາະ ດູຊິນີ້. ຮະ? ຢູ່ນີ້ ເຫັນບໍ່? ເຫັນບໍ່? ນັ້ນໆໆ ຢູ່ນະ ເຫັນບໍ່? ຕົວມັນນ້ຳນ້ອຍໆ ຫະ. ຕົວໃດ? ຫັ້ນ. ປາເຂັງໃດ? ໂອ້ຍ ມັນດີດບ່ອນນັ້ນລູກເຫັນ. ເດີ ປາເຂັງ ເອົາເດີ ຊິລົງເບິ່ງ. ໂອ້ໂຫ ເດ້ໆໆ. ດຽວຊິລົງ ດຽວຊິໄປເບິ່ງນຳ. ໂອ້ ມືເຕັມແຕ່ໂຄນເລີຍ. ເດ້ໆ ເດ້. ນາ ລູກບອກແລ້ວມັນດີດຢູ່ນີ້. ຖືກໜ້າເບິດ. ພໍ່ກໍປາຖັງໄວ້ໃກ້ໆ ນີ້ຕິ. ເອີ. ອຸ້ຍ ສອງໂຕເລີຍ. ເດ້ໆໆໆ. ໝຸ່ນມາແຖວໄດ້ປານ. ໄດ້ມາແລ້ວ ສາມໂຕນີ້. ເຂົ້າໜຶ່ງນີ້ໄດ້ສາມໂຕ. ປ້າ ພໍ່ຈັບມື້ວານນີ້ໄດ້ໂຕໃຫຍ່ເນາະ. ນີ້ໆ ຖ່າຍເດີ ພໍ່ຊິຂຸດເບິ່ງນີ້ ຮູນີ້ຕ້ອງມີປາ. ດຽວລູກຖ່າຍໃຫ້. ຈັງໆ. ນີ້ ຫັ້ນ ເຫັນ ຫັ້ນໆໆ. ເຂົ້າຮູອີກແລ້ວພີ່ນ້ອງ ປານີ້. ຈັບເອົາເລີຍ. ໂອ້ ປາຄໍ່ ປາຄໍ່ ປາຊ່ອນ. ໂອ້ຍ ໂອ້ຍ ໂອ້ ໄປໃສລະ ໄປໃສລະ. ປາດຸກ ປາດຸກ ປາດຸກພີ່ນ້ອງ ຕ້ອງຄອຍຈັບ. ຫາປາຄໍ່ໄດ້ປາດຸກ. ທັງປາຄໍ່ໂຕໜຶ່ງເດີ. ໂອ້ ປາດຸກ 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 ໂຕດຳແປດແປເລີຍ. ໂອ້ຍ ປຸກລະປາດຸກ ຍັງພໍຄາ. ມັນຄືບໍ່ດີ້ນເພາະ? ຍັງພໍຄາ ຍັງພໍຄາ. ນີ້ ໄດ້ແລ້ວ. ພໍຄາ ພໍຄາ ພໍຄາ. ປາຊ່ອນ. ເອີ ໂອ້ ດີ້ນ ດີ້ນ ດີ້ນ. ໂອ້ໂຫ ອຽນເດ້. ອຽນປາກະກິນໄດ້ເບິດ. ອຽນຈ້າ. ກິນເບິດ ບໍ່ສົນວ່າປາອີສັງ ຍົກເວັ້ນປາມີພິດເດ້. ປາຫຍັງ ປາມີພິດ? ກະຊິເປັນປາປັກເປົ້າຫັ້ນແຫຼ້ວ. ກິນໄດ້ ແຕ່ກິນໄດ້ແຕ່ບາງສ່ວນ ໂດຍແບບໃຫ້ເຊຟມືສະໝັງເຮັດ. ນີ້ປາເຂັງ ປາເຂັງເຍີ ປາເຂັງເຍີ. ດຽວຊູເຂົ້າໄປ ດີ້ນ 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 ດີ້ນ. ອຸ້ຍ ນີ້ຄືສະພາບທີ່ຈາກບໍ່ມີຫຍັງເລີຍ ກະຂຸດມາ ຫຼື ບັກຫຼາຍໆນີ້ ກູຊິເຫັນປາໜຶ່ງນີ້ຍາກເປັນຍາກເນາະພໍ່ເນາະ. ເຮັດຫຍັງບໍ່ມີງ່າຍນະ ມີແຕ່ຄວາມຊົ່ວເຮັດງ່າຍ. ມີງ່າຍບໍ່? ເຮັດຫຍັງຄວາມຊົ່ວ ກະພິບຕາ. ງ່າຍບໍ່? ອ້າວ ກະກະພິບຕາງ່າຍຕົວະ ຫຼືບໍ່ກະວິດພື້ນ ຕາດຽວ. ເອີ ພວກສ່ຳຂະຫຍັບແຂນໜຶ່ງຄັ້ງຊື່ໆກໍໄດ້ ເນີເປັນຄົນພິການ ແນ່ໆໆ ມາແລ້ວອີກໂຕ ໂຕໝູນໃນດິນຫັ້ນແລ້ວ. ໃສ່ ຂໍຊູມເບິ່ງໜ່ອຍ ໃສ່ ປານ້ອຍ ປາເຂັງນ້ອຍ. ເລີຍ ພໍ່ບໍ່ເຫັນ ດູບໍ່ເຫັນ ອ້າ ປາ. ນີ້ຜົນງານມື້ນີ້ ມີແຕ່ປາດຳໆ ຈັກໜ່ອຍໄປລ້າງ ໄປລ້າງແລ້ວມັນຊິອອກປາຫຍັງມາ ມາເບິ່ງນຳກັນ ມາເບິ່ງນຳກັນເດີວ່າມັນຊິອອກປາອີສັງແດ່ນີ້. ດຽວເປີດ ຕອນນີ້ປາດຳໆ. ເອີ ປາຄຸກ ປາຄຸກຂີ້ຕົມ. ຂໍເບິ່ງແດ່ ເບິ່ງມີຈັກໂຕ ຊິນັບເດີ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 12 13 14 15 ມີ 15 ໂຕ. 15 ໂຕບໍ່? ໂດຍ ອ່ະ ຝາກ ຈົບຄລິບ ຈົບຄລິບ ຈົບພຽງເທົ່ານີ້ເດີ ມື້ນີ້ເດີ ເບິດແລ້ວ ປາໃນໜອງນ້ອຍນີ້ເບິດແລ້ວ. ຕ້ອງຖ້າອີກຈັກມື້ ຈັ່ງມາອີກ ຖ້າອີກປີໜ້າພຸ້ນແຫຼະ. ກໍຖ້າຕອນເດືອນ 6 ເດືອນ 7 ພຸ້ນແລ້ວ. ເອີ ນ້ຳເຂົ້າມາ ປາກໍມານຳ ມັນສອນເຮົາກໍມາ. ສະຫຼຸບກັນນີ້ ປາທີ່ໄດ້ຈັບມາຕອນນະ ຫັ້ນ ເຫັນບໍ່ນີ້? ນີ້ ເມື່ອກີ້ໂຕດຳໆ ຈັກແມ່ນປາອີສັງ. ນີ້ ຕອນນີ້ກໍເຫັນຢູ່ ແຕ່ບໍ່ໄດ້ເຫັນແຮງ ເພາະວ່າໂຕມັນກໍດຳຢູ່ແລ້ວ. ນີ້ມີປາດຸກ ປາເຂັງ ກັບປາຄໍ່ກັ້ງ. ຈັບ ໄດ້ລະ ໄດ້ສ່ຳນີ້ພີ່ນ້ອງ ບາຍບາຍ ບາຍບາຍ.